ລຽນທ່ານຄະນະກຳມະການທີ່ເຄົາລົບທຸກທ່ານ, ກະຜົມນາຍ ຊິດສະນຸຊາ ແຝດສຸລະ, ນັກຮຽນຊັ້ນມັດທະຍົມສຶກສາປີທີ 5/1 ໂຮງຮຽນພູຂຽວ, ສັງກັດສຳນັກງານເຂດພື້ນທີ່ການສຶກສາ ມັດທະຍົມສຶກສາໄຊຍະພູມ, ຂໍນຳສະເໜີນິທານພື້ນບ້ານພາກອີສານເລື່ອງ ໝ່ຳ ຕຳນານຮັກ. ທຸກຄົນເຄີຍສົງໄສບໍ່ຄັບວ່າ ຄວາມຮັກມີລົດຊາດເປັນແບບໃດ? ບັນພະບຸລຸດຊາວໄຊຍະພູມໄດ້ໃຫ້ຄຳຕອບຜ່ານອາຫານພື້ນເມືອງຊະນິດໜຶ່ງ ຈົນຖືກຂະໜານນາມວ່າເປັນ ໝ່ຳ ຕຳນານຮັກ ພຽງແຫ່ງດຽວຂອງໄທ. ໃນອະດີດ ພານປ່າຕ້ອງລາຈາກ ແສນລຳບາກດັນດົນບົນພູກວ້າງ, ຂຶ້ນພູຂຽວພູຄິງໄປຕາມທາງ, ໃຈອ້າງວ້າງ 3 ເດືອນເຄືອນລັບຕາ. ໂອ້ ຄິດຮອດເມຍຮັກຜູ້ລໍຄອຍ, ແສນລະຫ້ອຍຄ່ຳຄວນ ແລະ ຫ່ວງຫາ, ຢາກເມຍຮຽນເຢືອນໝ່ອງທີ່ຈາກມາ, ພ້ອມເນ້ຍປ່າຝາກນາງຜູ້ພັກດີ. ນຳໝູ່ບ້ານແຫ່ງໜຶ່ງທີ່ອຸດົມສົມບູນຂອງຈັງຫວັດໄຊຍະພູມ, ມີພານປ່າຜູ້ຂະຫຍັນຂັນແຂງ. ເຂົາມັກຊິອອກໄປຫາລ່າສັດ ເພື່ອນຳກັບມາລ້ຽງຄອບຄົວ. ມື້ໜຶ່ງ ເຂົາໄດ້ເນື້ອສັດຫຼາຍໆ. ແທນທີ່ເຂົາຊິດີໃຈ, ເຂົາກັບມີຄວາມກັງວົນວ່າ ໃນລະຫວ່າງທາງເມຍຮຽນທີ່ໃຊ້ໄລຍະເວລາຫຼາຍເດືອນ, ຖ້າຫາກປ່ອຍເນື້ອສັດເຫຼົ່ານີ້ຖິ້ມໄວ້, ຕ້ອງເນົ່າບູດຖິ້ມແທ້ໆ. ແລ້ວລູກເມຍທີ່ກຳລັງອົດຢາກ ແລ້ວກໍລໍຄອຍຢູ່ເຮືອນ. ເອ ຊິເຮັດຈັ່ງໃດດີ ໃຫ້ເນື້ອສັດເຫຼົ່ານີ້ເອົາກັບໄປຝາກຄົນທີ່ເຮົາຮັກທີ່ສຸດໄດ້ນໍ? ດ້ວຍພະລັງຄວາມຮັກ ແລະ ຄວາມຄິດຮອດອັນແຮງກ້າ, ພານປ່າຈຶ່ງໄດ້ຄິດຄົ້ນວິທີການຖະໜອມອາຫານ ຊຶ່ງເປັນພູມປັນຍາທ້ອງຖິ່ນ. ເຂົາຟ້າວເອົາເນື້ອສັດມາສັບໃຫ້ລະອຽດ, ປະສົມເຂົ້າກັບຕັບ, ຄຸກເຂົ້າໃສ່ກັບເຂົ້າໜຽວ, ກະທຽມ ແລະ ເກືອ ທີ່ເຂົາພົກຕິດໂຕໄປນຳ. ຈາກນັ້ນ ເຂົາກໍຫຼຽວຫາສິ່ງທີ່ຊິມາໂອບອຸ້ມອາຫານນີ້ໄວ້. ເຂົາເລີຍໄດ້ນຳສ່ວນປະສົມທັງເບິດ ຍັດໃສ່ລົງໄປໃນກະເພາະອາຫານ ຫຼື ລຳໄສ້ຂອງສັດ ເພື່ອທຳການໝັກ ແລະ ເກັບຮັກສາໄວ້ໃຫ້ໄດ້ດົນທີ່ສຸດ. ທຸກຂັ້ນຕອນ ແລະ ທຸກສ່ວນປະສົມ ເຂົາເຮັດດ້ວຍຄວາມໃສ່ໃຈ ແລະ ມີຄວາມຫວັງວ່າຊິໄດ້ເຫັນຮອຍຍິ້ມຂອງຄອບຄົວ. ຮອດມື້ເດີນທາງກັບ, ພໍຮອດເຮືອນ, ພານປ່າທີ່ເມື່ອຍຈາກການເດີນທາງ, ແຕ່ແວວຕາເຂົາກັບເປັນປະກາຍ. ເຂົາໄດ້ຍື່ນຫໍ່ໝ່ຳໃຫ້ເມຍດ້ວຍຄວາມຕື່ນເຕັ້ນ. ພໍເມຍເຂົາໄດ້ລອງຊິມເບິ່ງ, ກໍໄດ້ຮັບຮູ້ກັບລົດຊາດອັນກົມກ່ອມ ແລະ ປ່ຽມໄປດ້ວຍຄວາມອົບອຸ່ນທົ່ວຫົວໃຈ. ອ້າຍ, ໝ່ຳນີ້ແຊບຫຼາຍ, ແຊບຄັກ, ສົ້ມນິດໆ, ເຄັມໜ້ອຍໆ, ຫອມກິ່ນເຄື່ອງໝັກແຮງໆ. ໝ່ຳນີ້ເຮັດຈາກຄວາມຮັກຂອງອ້າຍອີ່ຫຼີ. ແລະ ນັ້ນບໍ່ແມ່ນແຄ່ຄວາມແຊບຂອງເນື້ອສັດ, ແຕ່ມັນຄືຄວາມຮັກທີ່ຂ້າມການເວລາ ຈົນກາຍມາເປັນອາຫານພື້ນເມືອງທີ່ນິຍົມກິນ ແລະ ນຳກັບໄປເປັນຂອງຝາກຈາກອະດີດຈົນຮອດປັດຈຸບັນນີ້. ຈຶ່ງລືເລື່ອງທົ່ວແດນ ອະລ່ອຍແສນໜ້າອອນຊອນ ໃສ່ໃຈທຸກຂັ້ນຕອນ ໝ່ຳສະທ້ອນພູມປັນຍາ ເປັນຂອງຝາກລືກາຍ ລວມສາຍໃຍແຫ່ງຄຸນຄ່າ ຕຳນານຮັກຕຶງຕຣາ ຄູ່ເມືອງຟ້າໄຊຍະພູມ ຄູ່ເມືອງຟ້າໄຊຍະພູມ. ລຳແລດູມອງພູເຂົາຂຽວ ນ້ຳລົດລ້ຽວຕາດໂຕນງົດງາມ ສິ່ງສັກສິດຮຸ່ງເຮືອງທົ່ວບ້ານ ຕ່າງໂຈດຂານຊື່ນບານແໜ້ນໜຽວ ບໍ່ເປົ່າປ່ຽວເຊີນທ່ຽວເມືອງໄຊ ງາມສົດໃສພະທາດໄຊຍັງຄູ່ເມືອງ ໄຫຼເນືອງໆ ຄົນກາບໄຫວ້ພໍແລ ຊ່າງງາມແທ້ ໂອ້ ສົມວ່າເມືອງໄຊ ໂອ້ ເມືອງໄຊ ຈັງຫວັດໄຊຍະພູມ.